መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም ሙተቅብለትና፣ ከፎ ህሌኩም? ለእግል ዮም ዱሉይ ለህለ አክባር እግል እትቀደም ቱ፣ ከሰልፍ ክሉ አርእስ አክባር እንቀድም እግልኩም። ውዛረት ዓፍየት እግል ዝያድ ሰር ሚልዮን አግሩዝ ወአጀኒት ፍድኢት ክምሰል ትትሀየብ ሐበረት። ኮንፈደራልየት ሸቃለ ኤረትርየ እድንያይት አምዕል ሸቃለ ሰነት 2024 እግል ልትሰርገል አንበተት። ዲብ መርከዝ ተእሂል ቅዋት ፖሊስ ወአምን ደቀምሐረ ለደርሰው አንፋር ፖሊስ ደሐረው። ኢራን እት መዐስከር ህጁም እግል ሊደ ለትነደአ ወጣይራት ዓይን ክምሰል ተዐወተት ዲበን ሐበረት። ሕኩመት ቡርኪና ፋሶ ሰለስ ዲፕሎማሲን ፈረንሳ ምን ዐዳ እግል ልፍገሮ ቀራር ሓለፈት። ሕኩመት አሜሪከ ርሂቱ ለጸንሐት ዲብ መጃል ፕትሮል ቬኔዙዌላ ለወዴቱ መነዕ እብ ድግማን አስበተቱ። ምን አርእስ አክባር፣ ተፋሲል አክባር። ውዛረት ዓፍየት እግል ዝያድ ሰር ሚልዮን አግሩዝ አጀኒት ፍድኢት እንካኒፎ ወሩቤላ ወቪታሚን ኤ ክምሰል ትትሀየብ ሐበረት። ተፋሲሉ ምን ሳልሕ ሐቢብ። ውዛረት ዓፍየት ዲብ ኩለ ወጠን እግል ዝያድ 520,000 አግሩዝ ወአጀኒት ፍድኢት እንካኒፎ ወሩቤላ ከምሰሌሁመ ተውዜዕ ቫይታሚን ኤ እግል ልግበእ ከምሰልቱ ሐበረት። ዲብለ ውዛረት መስኡል ወጠንያይ በርናምጅ ፍድኢት አሰይድ ቴድሮስ ይሕደጎ እግል ኤሪና እት ለሀበየ ሐብሬ፣ እግላ ምን ዮም 24 አስክ ዮም 28 አፕሪል ለትገብእ ፊራሮ እግል ትግባእ ለጸንሐ መዳሊት ክም ተመ እንደ ሐበራ፣ ዲብ 302 ንቃጥ ሳብት፣ 900 ናይ ዶሉ፣ 65 ህዬ መትሐርከት፣ እብ ዓመት ዲብ 1267 ንቅጠት ፍድኢት ክም ትትሀየብ ሐበራ። እምበል እሊ፣ 40 ምእታይት አንፋር ውዛረት ዓፍየት፣ 23 ምእታይት ህዬ ምን አንፋር እዳራት ለልትረከቦ ዲቦም ዝያድ 4000 ሰብ መቅደረት ዓፍየት ዱሉያም ክም ሀለው እንደ ሐበራ፣ እብ ጀሀት አላት ሽቅልመ ለለአትሐዜ መዳሊት ጋብእ ክም ሀላ አፍሀማ። አሰይድ ቴድሮስ እብ አተላላይ፣ እዳራት ደዋዬሕ ሐብረ ዲብ ሸዐብ አብጽሖት ወብዕድ መዓወነት እግል ልክደማ፣ ዋልዴን ህዬ ምን ስስ ወሬሕ እስክ ሰነት ለዓማሮም አጀኒቶም ዲብ ቅሩቦም ለህሌት ንቅጠት እንደ ነስአው እግል ለአክትቦ ወልፈድኦ ተሐሰባ። ዲብ ሰልፍ አያም ሕርየት 10 ምእታይት ለዐላ መትመዳድ ፍድኢት ምን ተሐት ሐተ ሰነት ለዓማሮም አጀኒት፣ እትለ መደት እላ ዝያድ 78 ምእታይት ባጽሕ ክም ሀላ፣ ወአጅናስ ፍድኢትመ ምን ስስ ዲብ 14 ክም ትወቀላ ወሳይቅ ውዛረት ዓፍየት ወዴሕ። ኮንፈደራልየት ሸቃለ ኤረትርየ፣ መናሰበት ሄለል ማዮ እድንያይት አምዕል ሸቃለ ሰነት 2024፣ በቃዓት ምህነት ዐማር ለለአትናይት እት ሐንቴ ለልብስ ቅራት እብ ለትፈናተ ወራታት እግል ልሰርገል አንበተ። እብ አሳስ እሊ፣ ምስል ሳምን ሸትል እብለ ልትጻበጥ ምን ስዕ መአሰሳት ለትፋገረው 248 ሸቃለ እት አቅሊም ምግብ ድዋራት ደንበዛውል ማይ ወትርበት ናይ ሕፍዘት ወራታት ወዱ ህለው። ለእት ዮም 17 አብሪል ለገብአ ወራታት መእቶት፣ ማፊራሮ፣ ካረሮት ወአዳለዮት እግል ሸትል ለገብእ ሕፈር ለከምከመ ክምሰል ዐለ ምን መፈወድየት ዓም ናይለ ኮንፈደራልየት ለትረከበት ሐብሬ ወአደሐት። መትፈረት እት ለሀበው ርእይ፣ እሊ ዲብ ደንበዛውል ወድው ለህለው አተላላይ ናይለ ምን ሰነት 2011 ዲብ ሸቁ ለጸንሐው ፊራሮ ዐማር ክምሰልቱ እንደ ሐበረው፣ ፍገሪቱ ክል ከጸናሕከ ክምሰል አፈሬሕ ሐበረው። እሊ ወራታት ኬዋ ዲብ አድመኖት ድዋር ፍገሪት ሰኔት ርኩብ ምኑ ሰበት ሀለ፣ እግል ለአተላሌ ክምሰልቱ ለጅነት ሸቲል ኮንፈደራልየት ሸቃለ ኤረትርያ ተሐብር። እለ ሐልፈ ሰነት፣ እት ሐን ኮንፈደራልየት ሸቃለ ኤረትርያ ለትነዘመው ምን ለትፈናተያ መአሰሳት ለትፋገረው ዝያድ 5000 ሸቃላይ ዝያድ 15000 ሸትል ክምሰል ሸትለው ልትዘከር። ወጠንያይት ኮንፈደራልየት ሸቃለ፣ መናሰበት ሄለል ማዮ ወእድንያይት አምዕል ሸቃለ ሰነት 2024፣ እት ክሉ አቅሊም እግል ለህለው ወለትነዘመው ሸቃለ ሰምናራት፣ መሐበር ጎማት፣ ጅግረ ማዕሉማት ዓመ ወአምር ክቱብ ንዝምት ህሌት። ሐሽም ፓልቶክ EPLF፣ ጀብሀት ሸዕብየት እግል ዲሞቅራጥየት ወዐዳለት፣ ቪዥን ሩም፣ እግል መራዐየት ለትገብእ እሎም ምስኩናም ሐርብ መዐስከር ደንደን ጣቀት ጸሓይ ሰዳየት ሀበ። ተፋሲሉ ምን ሙሳ መሐመድ አድም ወድ መንደር። ዲብ ለትፈናተየ ድወል ለነብሮ አንፋር ለከምክም ሐሽም ቪዥን ሩም፣ ጀብሀት ሸዕብየት እግል ዲሞቅራጥየት ወዐዳለት እብ 120,000 ናቅፋ፣ 5.5 ኪሎዋት ዔማት ሒለት ለበ አለት ጣቀት ጸሓይ፣ እግለ ዲብ መዐስከር ደንደን ለህለው መራዐየት ለትገብእ እግሎም ምስኩናም ምሔርበት እብ ሰዳይት ሀበ። ዲበ አንፋር መክተብ መርከዚ መሕበር ወጠን ምስኩናም ምሔርበት ለሐድረው ዲበ ዓደት ሰለሞት፣ ለዱሊት ለህሌት ጣቀት ጸሓይ እግላ ምሔርበት ዲብ መናበረቶም ለተትሐዝዮም ጣቀት እግል ልርከቦ እንዴ ትበህለት ለትሀየበት ክምሰልተ ተሐበረ። አንፋር ለሐሽም እብ ጀሀቶም፣ ሰዳይት ምስኩናም ምሔርበት እብ ዓመት መራዐየት ለትገብእ እግሎም ህዬ እብ ፍንቱይ፣ መስኡልየት ናይ ኩሉ መዋጥን ክምሰልተ እንዴ ሐበረው፣ መቅደረቶም ለትሰምሐ ሰዳይት ውድየቶም ራሐት ደሚር ክምሰል ልትሰምዖም ሐበረው። ህቶም እምበል እሊማ ለምስኩናም ምሔርበት ለልትነፍዖባ ትልህያ ቢልያርዶማ ክምሰል ዛበው እግሎም ለረከብናሃ ሐብራ ፈሀመት። መስኡል ፈሬዕ ናይላ መራዐየት ለትገብእ እግሎም ምስኩናም ምሔርበት አሰይድ የማነ አርአያ እብ ተረቱ፣ አንፋር ሐሽም ጀብሀት ሸዕብየት እግል ዲሞቅራጥየት ወዐዳለት ለወደወ ሰዳይት ሐቆ ለሐመዳ ብዕዳም መዋጥኒን እግል ልትብዕዎም አትፋቀዳ። ሕሱራም ኤሪትርይን ሐሽም ጀብሀት ሸዕብየት እግል ዲሞቅራጥየት ወዐዳለት ቪዥን ሩም፣ ዲብ ዮም 2 አፕሪል 2024ማ፣ ዝያድ 388 አልፍ ነቅፈ ለዐውሉ፣ 500 ሽፈፍ ወ590 ምላያት ለከምከመት ሰዳይት ዐፍሽ እግል መሕበር ወጠን ምስኩናም ምሔርበት ኤሪትርያ ሀይብ ክምሰል ዐለ ለልትዘከር ቱ። እብ ጀህት ብዕደት አንፋር ፈሬዕ መሕበር ወጠን ምስኩናም ምሔርበት ዲብ ጀርመን ፍራንክፈርት ወድዋራ፣ እግል መሕበር ወጠን ምስኩናም ምሔርበት 475,846 ናቅፋ ተበረዓት ክምሰል ወዳ መክተብ መርከዚ ናይለ መሕበር ሐበረ። ዲብ መርከዝ ተእሂል ቅዋት ፖሊስ ወአምን ደቀምሐሬ እግል መደት ስስ ሳምን እብ ቴክኖሎጂ ኮምፒውተር ወኢንተርኔት ወምስሉ ለልትጻበጥ ጀራይም ለደርሰው 17 ነፈር ፖሊስ ወ10 አንፋር ክዳማት ስጅን ወተእዲብ ኤርትርየት ዮም 18 አብሪል ደሐረው። ለተእሂል ዕሉም ወመትነፍዖት ኮምፒውተር፣ አብሳራት ወሰቆት ዲብ ኮምፒውተር፣ እብ ኮምፒውተር ለጀረ ጀራይም፣ ወሰቆት ስወር ወክቱብ፣ ክምሰልሁመ አርእስ ብዕድ ለከምከመ ክምሰል ዐለ መስኡል ድሩስ ምህናት ፖሊስ ሜጀር ዐንዶም መሓሪ አፍሀመ። ለተእሂል ለሀበው ሙደርሲን እብ ጀህቶም፣ ለደረሰ ለረክበው ድሩስ ዲብ ክል አካን ሽቅል እብ ትሉሉይ መትለማማድ እንዴ አትጠወረው ሽቅል ሰኒ እግል ለአውቁ ትፋነው። እት ደንጎበ ለደረሰ ምን እደይ ቃእድ መርከዝ ተእሂል ቅዋት ፖሊስ ወአምን ብርጋዴር ጀነራል አድም ኮኮል፣ ናይብ ቃእድ ናይለ መርከዝ ኮሎኔል ዘርአይ ቃልአብ፣ ክምሰልሁመ መስኡል እዳረት ፖሊስ ኤርትርያ ሌተና ኮሎኔል ሀይለ በርሄ ወረቀት ሸሃደት ወጀዋእዝ ትከበተው። መክተብ እተይ ቀበት ዐድ እት አቅሊም ግብለት ደራይብ ለረከዘ መሓደራት እግል ዝያድ 300 ሙደራእ ደዋይሕ ሰብ ተጃረት ሐርስ ልጃን ደገጊት ወመሓይበት ደራይብ መሓደራት ተሀየበ። ዲብለ ዲብ ማይ ዓይኒ ለተሀየበ መሓደራት መስኡል መክተብ እተይ ቀበት ዐድ አቅሊም ግብለት አሰይድ ሙሰ መሕሙድ፣ ለገብአ እተይ ለቡ ነፈር እተዩ እንዴ ተአመረ ዋጅብ ደራይብ እግል ልድፋዕ ላዝም ክምሰል ቱ ሐበረ። ደራይብ ዲብ ወቅቱ ኢድፍዓት ለኢለትሐዜ ቀራመት ክምሰል ለአሰብብ አፍሀመ። ዲብ ምዴርየት ማይ ዓይኒ ደራይብ ምን ሐርስ ብሩር ወራታት ተጃረት ክምሰልሁመ ተጃረት ሐርስ እብ ወክድ ወክዱ እግል ልጃማዕ ምናተ ዴፍዓት ደራይብ ዲብለ ሕዱድ ወቅት ሰበት ኢደፍዖ ዴን ክምሰል ሀላ ለሐበረ ሰይድ ሙሰ፣ መሓይበት ደራይብ ሐርስ ብሩር እብ ሕስር እግል ልሽቀው ልጃን ደገጊት ወሙደራእ ደዋይሕ እግል ልትዓወኖ ምስሎም አትፋቀደ። መሻርከት እብ ጀህቶም መትአከር ውራቅ ድፍዕየት ወመዋሰላት መታክል ጋብእ ክም ሀለ እንዴ ወደሐው፣ መክተብ እተይ ቀበት ዐድ ሐል እግል ሊደው ዲቡ ምስዳር እግል ልንሰእ ጠልበው። እዳረት አቅሊም ምግብ ካልእ መረት መምትሕነት ወጠንያይ እምትሓን 12 ፈስል ላተን አንፋር 34ይት ወ35ይት ደውረት ክድመት ወጠን ዲብ መድረሰት ቦርዲን ሰምበል ዲብ አድረሶት ከድሞ ለጸንሐው 24 ሙደርስ አትናየተት። እት ዮም 18 አብሪል እት ለገብአት ዐደት፣ ሙዲር ዓም ቅስም እዳረት ወማልየት አቅሊም አሰይድ ተኬ ቀለተ፣ ለበርናምጅ ፈድል መሰባል ናይለ ሙደርሲን እብ ፍገሪት ሰኔት ክምሰል ተማ እንዴ ሸርሐ፣ ናይ ምህነት ክፋሉመ ሰኒ ለአተላለ ክምሰል ሀለ ሐበረ። ሙዲርለ መድረሰት መምህር ሰመረ ሰልጣን እብ ጀህቱ፣ ለበርናምጅ እግል መደት ሰቡዕ ወሬሕ ክምሰል አተላለ እንዴ ሐበረ፣ ደራሰ ለአርአያሁ ሕስር ሐመደ። መስኡል ፈርዕ ተዕሊም አቅሊም ምግብ መምህር በላይ ሀብተጋብር ህዬ፣ እዳረት አቅሊም ምግብ እግላ ነሰአተ መባደረት እንዴ ሐመደ፣ እለ መጽእ እለ ሸብህ በርናምጅ ስታት ዶል ፈግር እሉ እንዴ ቀደመ ለለትሐደ መዳሊት እግል ልግበእ ትፋነ። እት ደንጎበ ለሙደርሲን ምን እዴ ሓክም አቅሊም ምግብ መምህር ፍስሃይ ሀይሌ ወመቅርሓይ ሽቅል አሰይድ ዘርኢት ተወልደብርሃን ናይ አትናያት ግሩሽ ወወረቀት ሸሃደት ተህየበው። መክተብ ፖሊስ ትራፊክ አቅሊም ግብለት በሐር ቀያሕ ዲብ ወራት ፖሊስ ትራፊክ ቀዋኒን ወአሻይር ትራፊክ ብቆት ትራፊክ ለሰብባ መደረት ክምሰልሁመ ዳፍዖት ብቆት ትራፊክ ለረከዘ መሓደራት እግል ደረሰ ነዘመ። ቃእድ ፖሊስ ትራፊክ አቅሊም ሜጀር ሀብቴ ገብሩ እት ለቀደመዩ ሸሬሕ፣ ትራፊክ ቃኑን እግል ኢልትከየድ ወብቆት ዐረባት እግል ኢትጅረ ለከድም ክምሰልሁመ ቀዋኒን ለከይዶ እንደ አትጻረ ለሰይሕ ወቀራመት ለቀርር ጀህት ክምሰልቱ እንደ ሸርሐ፣ ዲብ አርወሐት ወሙምተለካት መደረት ለለአተለ ብቆት ትራፊክ ናይ ዳፍዖት ወአንቀሶት ሽቅል ላኪን፣ ፖሊስ ትራፊክ እቡ በኑ እግል ልሽቀዩ ለልትቀደር ሰበት ኢኮን፣ ክሉ ጀህት ሙጅተማዕ እብ ዓመት ደረሰ እብ ፍንቱይ እብ ፈዛዐት እግል ልሻርኮ ዲቡ ክምሰል ወጅብ ሐበረ ከሀለ። እሊ ክእነ ዲብ እንቱ፣ አወላይ መርከዝ ፖሊስ ዐሰብ ምስል ስካን እዳረት ደዋይሕ ብሌንኮማ ዶር ሸዐብ ዲብ ዳፍዖት ጀራይም ወዐገብ ህድገ። ቃእድ ፖሊስ መርከዝ ፖሊስ ናይብ ተለንቴ ተክለማርያም ተኬ ወመስኡል ዳፍዖት ጀራይም አሰይድ ዐብደላ ዐሊ እት ለሀበው ሐብሬ፣ ጀራይም እቅትሳድ ለደምር ወዐዳት ወደማነት ለለከስሕ ሰበት ቱ፣ ምን ጽባብሕ እግል ንዳፍዕ ምኑ ክምሰል ወጅብ እንደ ሐበረ፣ ዋልዴን እግል አጀኒቶም እብ ሰዋልፍ ሕሹም እግል ረብዎም አትፋቀደ። ሓይሳም ሙተቅብለትነ፣ አክባር ቀበት ዐድ ዲብ እሊ እንደ አትማምነ፣ አዜ ዲብ አክባር ካርጅ እግል ንትዐዴ ቱ። ኢራን፣ ጽበሕ ምድር 10 አብሪል ዲብ ድዋራት መዲነት ኢስፈሃን ለህለ መዐስከር ህጁም እግል ሊደያ ለትነደአ ሰለስ ጣይራት ዓይን እት ሀደፈን እንዴ ባጽሕ ክምሰል ደመረተን ሐበረት። እብላ ሓለት ዲብ ጣህራን ወኢስፋሃን ለልትረከበ ዲበን መዳይን ሰፈርያት ናይ አጀሎት ምስዳር ልትነሰእ ዲብ ህለ፣ ውሕዳት ድፋዕ ጀው ዲብ ተሕዚር ክምሰል ህለው ተሐበረ። ኢራን እብ ወሳእል ሐብሬሀ እሊ ሐበረት፣ ወሳእል እዕላም አምሪካ ዔማታተን እንደ አሸረየ፣ እስራኤል ዲብ መዐስከር ኢራን ህጁማት ሚሳይል ክምሰል ወዴት ሐቆለ ሐበረያ ቱ። ምናተ በዐል ንሳል መአሰሰት ፍደእ ኢራን እት ለሀበዩ ሸሬሕ፣ አስክ እለ እብ ጀህት እስራኤል ለጀረ ህጁም ሚሳይል ክምሰል ኢሀለ እንደ ወደሐ፣ ለጀረበ ህጁም ጣይራት ዓይን ላኪን እት ሀደፉ እንደ ኢበጽሕ ክምሰል ደመረ አከደ። ሕኩመት ቡርኪና ፋሶ ዲብ ደውለተ ነዐር ለሀርሶ ክምሰል ጸንሐው ሸክወት ለቀደመት ዲቦም ሰለስ ዲፕሎማሲን ፈረንሳ እት ቀበት 48 ሰዓት ምን ዐደ እግል ልፍገሮ ቀራር ሐለፈት። ሕኩመት ቡርኪና ፋሶ እብ ሰበብ እሎም ዲፕሎማሲን ውላድ ፈረንሳ ለጀርዉ ሀላ ለቤለቱ ጀራይም ለህበቱ ሐብሬ እብ ተፍሲር አስክ አዜ እሙር ይሀላኒ። ዲብ ሰብተምበር ሰነት 2022 እብ እንቅላብ ሰልጠት ለጸብጠት ሕኩመት ዐስከርየት ቡርኪና ፋሶ፣ ዴሽ ፈረንሳ ምን አርዳ እንደ ከምከመ እግል ልፍገር ቀራር እት ረአስ ሐለፎተ፣ ወራታት ወሳእል እዕላም ፈረንሳ ክም መንዐት ወእግል ዲፕሎማሲነ ህዬ እብ ወራታት ስለል ሸክወት እንደ ቀደመት ዲቦም ክምሰል ዳገነቶም ልትዘከር። ሕኩመት ቡርኪና ፋሶ እለ ምስዳር እለ ለትሸቢ ምስለ ለነስአየ ለህለያ ማሊ ወኒጀር ሐዲስ ሽርከት ክምሰል አሰሰት ልትአመር። መትአታታይ ካርጅ እብ ዓመት ናይ ፈረንሳ ህዬ ፍንቱይ እት አቅሊም ወዳጽሐ አፍሪቅያ ለአግደ ኢመስኩበት ወመትፋራይ እርሃቢን ሐሽም ክምሰል ገብአ ልትሐበር። ሕኩመት አሜሪከ እርሂቱ ለጸንሐት ዲብ መጃል ፕትሮል ቬኔዙዌላ ለወዴቱ መነ፣ እብለ ዲብ ደንጎበ ናይለ መጽእ ወርሕ ጁላይ ለገብእ ሕርያን ረአሰት ናያ ደውለት እንደ አመሳመሰት እብ ድግማን ለመንዕ ክምሰል አስበተቱ ተሐበረ። ሕኩመት ቬኔዙዌላ እለ ምስዳር አሜሪከ ምን ዱቅሪ መትአታታይ ዲብ ቀድየት ከርስ ናይ ደውለታ ለትፈንቲ ክምሰል አለባ እንደ ሐበረት፣ እንደ ትሳቀቁ እብለ ገብእ ለህለ ማንዕ እንደ ደንገጸት ምን ገበያ ክምሰል ኢትሸክፍ ሐበረት ከልኤት። እብ አሳስ መሐልሊን እቅትሳድ ለምስዳር እግለ ምስል ሕኩመት ቬኔዙዌላ እንደ አሽተረከያ ከድመ ለጸንሐ ሸሪከት ተዕዲን ፕትሮል አምሪካመ ለደምር ክምሰልቱ ለአግዳ ሰበብ ቀለያት ዐውል ፕትሮል ዲብ አምሪካ እግል ልግበእ ክምሰል ቀድር ልትጌመም። ሕኩመት ቬኔዙዌላ እብ ሰበብ መንዕ አምሪካ ለከሰረቱ ዐደጋታት ዲብ ድወል እስያ እብ ለትወድዩ ዝቤ እግል ትበድሉ ክምሰል ቀድር መሐልሊን ለሐብሮ። ሕኩመት አሜሪካ እብ ርኢስ ኒኮላ ማዱሮ ለትትመራሕ ሕኩመት ቬኔዙዌላ ምን ሰልጠት ነወኮት ለትወድዩ ትሉሉይ ናይ ስያሰት፣ እቅትሳድ ወብዕድ ዋይዲባት ፋኢደት ክምሰል ኢትረከበት ምኑ ልትአመር። ሓይሳም መተቅብለትነ ለእግል ዮም ዱሉይ ለዐለ አክባር ቀደም ተምም። አርእስ አክባር እብ ድግማን። ውዛረት ዓፍየት እግል ዝያድ ሰር ሚልዮን አግሩዝ ወአጀኒት ፍድኢት ክምሰል ትትሀየብ ሐበረት። ኮንፈደራልየት ሸቀለ ኤርትርያ እድንያይት አምዕል ሸቀለ ሰነት 2024 እግል ልትሰርገል እንብቱት ህሌት። ዲብ መርከዝ ተእሂል ቅዋት ፖሊስ ወአምን ደቀምሐረ ለደርሰው አንፋር ፖሊስ ደሐረው። ኢራን እት መዓስከረ ህጁም እግል ሊደያ ለትነደአ ጣይራት ዓይን ክምሰል ተዓወተት ዲበን ሐበረት። ሕኩመት ቡርኪና ፋሶ ሰለስ ዲፕሎማሲን ፈረንሳ ምን ዐዳ እግል ልፍገሮ ቀራር ሓለፈት። ወዲብ አክር፣ ሕኩመት አምሪከ ርሂቱ ለጸንሐት ዲብ መጃል ፕትሮል ቬኔዙዌላ ለወዴቱ መኔዕ እብ ድግማን አስበተቱ። ሓይሳም ተቅብለትነ መታብዐትኩም ዲብ ነሐምድ፣ ለእግል ዮም እዱልያሙ ለዐልና አክባር ቅበት ዐድ ወካርጅ ዲብ ልታም ሀላ።